ଜିନିଷ ଆଣିଛ ଜିନିଷ ନାଇଁ କୁ ମୁଁ ଗାଧି ଆଇଛି ତ ଏନ୍ତା ଆଇଛି ନା କିଛି ନାଇଁ ଆନି ଆଉ କେମିତି କରି ସେ ପାଣି ପିଇବା ହାତ ଅଣ୍ଡଲା କରିକିନା ପାଣି ପିଇବାକୁ ହାତକୁ ଗୋନ୍ଦାଳି କରି ପାଣି ପିଇବା ସେଇଟା ତ ଗୋଳିଆ ହେଇଯିବ ସେ ଗୋଳିଆ ପାଣିକୁ ପେଟ ଭିତରେ ନେଇକି ରୋଗ ଫୋଗ ନାନା ଅବସ୍ଥା ହବା ହାତ ମୁଣ୍ଡା କରିକିନା ପାଣି ପିଇବାକୁ ହାତରେ ମୁତି କରି ପାଣି ପିଇବା ଭଲ ବୁଦ୍ଧି ଶିଖଉଛୁ ଆଉ ଇଏ ପଟେ ପେଟରେ ନାହିଁ ବୋଲି କରି କେତେ ଦୂରରୁ ଦୌଡ଼ିକି ଆସିଛୁ ଇଏ କହିଲା କଣ ନା ହାତରେ ମୁତି କରି ପିଅ ଏ ମୁଁ କାଁ ବୋଲଛି ତୁ କାଁ ବୁଝଛୁ କୁ ଆଜ୍ଞା କଣ କହିଲା ଇଏ ମାରଣେ ଏକାବେଳେ ମୁଣ୍ଡ କୋଉ ଜାଗାରେ ପିଟି ଦିଅନ୍ତି କି ଭଲ କରି କଥା କରନ୍ତି ଏ କହୁଛି କଣ ନା ଆଞ୍ଜୁଳା କରି ପିଇବା ପାଇଁ ଆଞ୍ଜୁଳା କରିକି ହଁ ମତେ ପ୍ରବଳ ଶୋଷ ହେଇଯାଉଛି ମୁଁ ଆଗ ପିଇଦେବି ତାପରେ କଥାବାର୍ତ୍ତା ଆଜି ଶୁନ ଗो ତମକୁ ତୁ ଦେଖିଲେ ଲାଗୁଛି କୁ ତମେ ଗୋଟେ ଛୋଟା ଆଏ ୟା ଭିତରେ ତୁ ମୋ ଜିନିଷ ଦେଖିଦେଲୁ ଆଏ କଛି ନାଇଁ ଦେଖିବି କାହିଁକୁ ପାଣି ପିଇବା ଖେଳି ତ ନଇବାକେ ପଡବା ପାଣି ପିଇବା ଖେଳି ତ ଆଣ୍ଟବାକେ ପଡବା ତମେ ତ ଛୋଟା ଆଏ କୁ କେନ୍ତା କରବ ଜି ଫସିଗଲା ମଣିଷ ପାଣି ପିଇବାକୁ ହେଲେ ପ୍ରଥମେ ଆଣ୍ଟିବାକୁ ପଡିବ ଯଦି ପାଣି ପିଇବା ଲୋକ ଯଦି ଆଣ୍ଟିବେ କେତେବେଳେ ପାଣି ପିଇବେ ମୁଁ ଶୁଣିଥିଲି ଲୋକ ଝାଡ଼ା କରିବା ବେଳେ ଆଣ୍ଟନ୍ତି ବୋଲି ଆଉ ଯଦି ନ ବାହାରିଲା ଟିକେ ପ୍ରେସରେ ଦବିକି ଆଣ୍ଟି ଦେଲେ ବାହାରି ପଡୁ କିନ୍ତୁ ଯଦି ଫାର୍ଷ୍ଟ ଟାଇମ୍ ଶୁଣିଛି ପାଣି ପିଇବା ଆଣ୍ଟି ଏ ଆଣ୍ଠେଇକି ଆଞ୍ଜୁଳା କରି ପିଇବା ପାଇଁ କହୁଛି ଆଣ୍ଠେଇକି ଆଞ୍ଜୁଳା କରିକି ଏଇ ସେମିତି ଛୋଟା। କଥାବାର୍ତ୍ତା କରୁନାହାନ୍ତି ଜି କାଁ କରବ ଜାଣିଛ କଣ କରିବା ପତର ଗୁଟି ତୁଲବ ପତର ଗୋଟେ ତୁଲିବା ସେଟାକେ ମୁଣ୍ଡି ବନାବ ସେଥିରେ ମୁତି ଦବା ଟୁମିକିନା ପିଇବ ଆଉ ପିଇବେ ନାଇଁ ନାଇଁ ଆଉ ପିଇବେ ଇଏ କହିଲା ପତର ଗୋଟେ ତୁଲିବ ସେ ଭିତରେ ମୁତି ଦବ আর তাকে ডুমি করে পিই দেব সেটা কোনো গরম পখাল যে ফুঙ্ক মারিকি পিଇବା কিলো ए पानी पियाछ पानी पियकु एतकी रकम नाई कर আজ্ঞা ଆଉ ଟିକେ ୟା ସହିତ କଥାବାର୍ତ୍ତା ହେଲେ କୋଉ ଜାଗାରେ ମୁଣ୍ଡ ପିଟି ଦେବି ଆଗ ମୁଁ ପିଇ ଦେବି ତାପରେ କଥାବାର୍ତ୍ତା ଇଏ ତ ବଡ଼ ଘାଇ ସେ ଘାଇରେ ଯଦି ପଡ଼ିଯିବେ ଆଜ୍ଞା ମୋ ଜିନିଷପତ୍ର ଭାଙ୍ଗିଯିବ ଆପଣ ସୁସ୍ଥ ସବଳ ଲୋକ ପ୍ରଥମେ ପିଅନ୍ତୁ ଆପଣଙ୍କ ଭିତରୁ ମୁଁ SMS କରି ନେଇଯିବି এই দেখা কত ଥର ପାଣି ପିଆଯାଏ ଦେଖା केती देखामी को କେତେ ଥର ଦେଖେଇଛ ଗো পয়েন্ট আরে তুমি সিনে ସବୁଦିନିଆ লোক ଆମେ ତ ଦିନିକିଆ ଲୋକ ଯଦି ସେ ଭିତରେ କୁମ୍ଭୀର ଫୁମ୍ବିର ରହିକିରି ଆମର ଭଲ ଭଲ ପାଠ ସବୁ ଖାଇଦେଲେ କେମିତି କରିବା এই দেখা দেখা पाटी कपु धरी पिको ଆଜ୍ଞା ହୁସିଆ ଏତେ ତର ତର ହେଇକି ଚାଲି ଯାଆନ୍ତୁ ନାହିଁ ସେ ଗୋଟେ କ'ଣ କହିଲା କୋଉ ଜାଗାରେ ଯଦି ଫସିଯିବେ ମୁଁ ଉଠେଇ ପାରିବି ନାହିଁ ଏତେ ବୁଢ଼ା ମୋଟା ମଣିଷକୁ କ'ଣ ମୁଁ ଟେକି ପାରିବି ଦେଖିକିରି ଆଜ୍ଞା ହାତଟା ପାଉଛି କି ନାହିଁ ନହେଲେ ମୋ ଗୋଡ଼ଟା ଲମ୍ବେଇବି ଏ ଜଟ ଆଜ୍ଞା ପାଣି ପିଇବି କେତେବେଳେ ରେ କ'ଣ ହେଲା ୟାକୁ ଦେଖିଲା ବେଳ ଠାରୁ ତ ସଲା ଶୋଷ ମେଣ୍ଟି ଯାଇଛି ଏଇଟା ଶୋଷ ମେଣ୍ଟେଇବା ମେସି ଆଉ ସଲା ଏଇ ଜଙ୍ଗଲରେ ପୁଣି ଏମିତିଆ ସୁନ୍ଦରୀ ମାନେ ଅଛନ୍ତି କି ରେ ଆଜ୍ଞା ଯାହାର କଥା ସୁନ୍ଦର ତାର ବ୍ୟବହାର ସୁନ୍ଦର ची तो के लाज नहीं लगबा କଣ ପାଇଁ ଲାଗିବ मुई तो ची समान କଣ ହେଇଗଲା तोर घर के मां भाई नाई ना ନାଇଲ ତ ପରି ଏମିତି ଛନ ଛନିଆ ସୁନ୍ଦରୀ ନାଇଁ ଅଛନ୍ତି ନାହାନ୍ତି ନୁହଁ ଅଛନ୍ତି ହେଲେ ତିନି ଚାରିଟା କୁଜି କେମ୍ଫି କାଣି କୋତି ଏ ଜଟ ସଲା ଏଇ ପୋଷାକରେ ତ ସଲା ଏତେ ସୁନ୍ଦରୀ ଦେଖାଯାଉଛି ଏଇଟାକୁ ଆମ ସହରକୁ ନେଇ ଜିନ୍ସ ପ୍ୟାଣ୍ଟ ଆଉ ଟି ସାର୍ଟଟା ପିନ୍ଧେଇ ଦେବା ଆଜ୍ଞା କେମିତି ଦେଖାଯିବ ରେ ମୋ ଭଳିଆ ହ୍ୟାଣ୍ଡସମ୍ ସଲା ଲାଜ ଲାଗୁନି ସଲା ଏପଟେ ଅଙ୍କା ବଙ୍କା ହେଇ ଚାଲୁଛି କହୁଛି କଣ ନା ହ୍ୟାଣ୍ଡସମ୍ ସଲା ହ୍ୟାଣ୍ଡସମ୍ ଦିଶୁଛୁ ତୁ ଓ ଆଙ୍ଗଲଟା ଖରାପ ହବ ଆଉ এই এটাকে ধর আমার সহরକୁ নেইଯିବା ধর ए এই ତା ହାତ ଟେକି ଆଣି ମତେ ଭଲରେ ଯିବୁ ନା ଦେଖିବୁ ବେ नहीं হ্যাঁ नहीं ଯିବୁନି साबर बाबू আরে কোন শ্রাবণ বাবু বে এই আসিবনি बाबू কোন তোর বাবু আসিবনি শ্রাবণ কোন শ্রাবণ বাবু। আসিবনি চল नहीं চল বে
শ্রাবণী তুমি টানপুরি করছ এ শ্রাবণী তোর কিছু এন তো নাই গো তুই যদি ঠিক বেলা নাই আইতে তো বেলে মোর কাই দিতা এ শ্রাবণী ମୁଁ ଆସିଯାଉଛି ର କେବେ କେତ ମାନେ জট এ জট ভূতরে এ জট ভূতরে মতে ছাড়িবে বাপা মো ভিতরে কিছু নাই খালি হাড় হাড় দে ଅଛି দেখু না ইয়া ভিতরে মাংস ভরপুর ଅଛି যেটা খাইবে খাইবে বাপা এই না গো সেই কি এই বলো সেই খাড় সেই তଳ সেই উপর হবে সাগর ସାଗର কেমিতি বঞ্চিলু বে ক কেমিতি বঞ্চিলু জিয়ে তোতে ট্রিটমেন্ট কোলাবে সে ডাক্তার কি কবিরাজ তাই ইনজেকশন ভাঙ্গি দে বিয়া কর আবে এ ସାଗର ପୁଣି କିଏ এই অভিনয় কর না ଅଭିନୟ তু হেউছ সাগর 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 আবে ମୁଁ କହୁ ସାଗର ନୁହଁ ମୁଁ ଛୁ ଶ୍ରାବଣ নাই গো এটা সাগর নাইছে এটা মোর শ্রাবণ বাবু আয় নাই সাগর এটা তোর সর্বন বাবু নাই সে এটা সাগর আয় আরে এটা সাগর নাইছে গো এটা মোর শ্রাবণ বাবু আয় তোর সর্বন বাবু আয়ে হাই গো কুকুড়া মারি কর না দিছু নাই হ্যাঁ সেতিপাই তো চাপি হয়ে যাউছু আউ অনেইলু হে তার যৌবন দেখি তার বয়স দেখি বায়া হে লুকি আবে সততার কথা মতো কর সংযত শিখছো বে সলাই ডুও এই বাবু এই ছোটা কাঁচি তো কি সাগর বলছে গো মুই কিছু বুঝি নাই পারে এ শ্রাবণী এ মান জানি মানে কি আমি তো কোন পয়সা ওর কোন কি জানি চিনিবু কেতেবেলে ভূত মুন্ডিটাকু পাই যাইছু আউ এ ভূত মুন্ডি তোতে পাগল করে দেইছি সেতিপাই চিনিবু কেতে আবে চুপ বহুত কথা কইছ আউ এই ঠিক আছে তু যদি সাগর নও চাপড়া যা যা যা, একটু যা সাগর। চাপড়া যা এ বাবু এ মানে ভাল লোক নাইছে এ ভাল লোক বলি তোতে ছাড়ি দউছু নহলে সে পাগরে পকুড়ি তৈরি করা হউতিলা তোতে নেকি তা সহিত তরকারি করিকে এমিতি গেম পিসারন্তেলু বাগো এ বা খাইয়া গো বা এ বা সে কৌতর বাপ আসিব বে কৌতর বাপ আসিব বাগো এই আসিব এ বা বাবা বাবা তুমি কোথায় শীঘ্র আসো বাবা সাগর বাবার তোর করেছি এ সাগর সাগর দেখলি বাবা তো তো বাবা আসছে রে এ সাগর সাগর বাবা রে এ বাবা দেখলি বাবা তো তো বাবা আসছে রে সাগর বাবা হ্যাঁ বাবা বাবা তো বাবা রে বাবা দেখ ছামকা সম্মুখ সাগর সম্মুখ সাগর সাগর নাই এটা সাগর নাইছে এটা মোর শ্রাবণ বাবু আয় বাবা সে তোমার শ্রাবণ নয় সে হচ্ছেন মো সাগর নাই না নাই
ସେ ଯଦି ସାଗରାଏ ତୁଇ ନିଜେ ଦେ ସେ କେନ୍ ଅଛି କାଣା ପିନ୍ଧିଛି ଏ ବାବୁ ତୁଇ କହିଦି ଗୋ କିଏ କିଏ ତମାନେ ବାବା ଏମାନେ ପୁଣି କିଏ ବାବା? ଆରେ ସେମିତି ତ ମୁଁ ପଚାରୁଛି। ଏ ବା ଦେଖ ମୋକେ କାଁ ବୋଲୁଛି ଯେନକି ମୋକେ କଥା ଦେଇଥିଲା ହାତେ ଚୁଡ଼ି ପିନ୍ଧାମି କପାলে ସିନ୍ଦୁର ଦେମି ଏବେ ସେ କହୁଛି ବେ କେ ନାଇଁ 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 ଏବେ তোর বুয়াকে পাইলি তো একে লেগে আমি চিনি নেই পারবে না কি আরে কে তମାନେ ତମ ପ୍ରଥମ ଥର ମୁଁ ଦେଖୁଛି ଏ କେମାନେ ବାବା ଏମାନେ? ତାହେଲେ ମା ସେ ସେ ଶ୍ରବଣ ସେ ମୋ ପୁଅ ସାଗର ସେ ଯଦି ତୋର ପୁଆଏ ଏତିକି ଦିନ ତୁଇ କେନ ଦିଲୁ ଖୋଜୁଥିଲେ ରେ ମା ଅନେକ ଜାଗାରେ ଖୋଜୁଥିଲେ କୋଉଠି ପାଉନଥିଲୁ। ନାଇଁ ସେ ଯଦି ସାଗର ହେଇଥିତା ତୋର ପାଖେ ଥିତା ସେ ଯଦି ସାଗର ଆଏ ତୁଇ ନିଜେ ଦେଖ ସେ କେନ ଅଛି କାଣା ପିନ୍ଧିଛି ଆରେ ତ ଏ ବଣ୍ଡାଙ୍କର ବେଶ ପୋଷାକ ଆଉ ସାଗର ବେଶ ପୁରା ସମାନ ଲାଗୁଛି। ହଁ ବାବା। ତାମାନେ ସାଗରଟା ସଗର ଫଳରେ ଅଛି ଆମେ ଜାଣିପାରୁନୁ ନା ୟା ଭିତରେ କିଛି ନା କିଛି ରହସ୍ୟ ଅଛି। ଆଉ ସେ ରହସ୍ୟଟା ଏ ବାପ ଝିଅ ଜାଣିଛନ୍ତି। ଏ ମା କଣ ହେଇଛି ପ୍ରକୃତ ଘଟଣା କଣ ହେଇଛି ତା କଣ ପାଇଁ ଶ୍ରବଣ ଶ୍ରବଣ ଡାକୁଛ? ସେ କଥା ଯଦି ମୁଁ କହିବି ବେଲେ ତୁଇ ମୋକେ ନ୍ୟାୟ ଦେବୁ ତ ନିଶ୍ଚୟ ନା ଦେବି ଲୋ ମା। କଣ ହେଇଛି ପ୍ରଥମେ କଣ ହେଇଛି କୁହନ୍ତୁ ତାପରେ ମୁଁ ନିଶ୍ଚୟ ନା ଦେବି। କଣ ହେଇଛି? ଦିନକର କଥା ମୁଇଁ আর মোর বাকি না ডঙ্গরকে যাইছিলু মোর বা শিকার করুথায় আর মুই রং বিরঙ্গর প্রজাপতি ମାନଙ୍କ संग খেলুଥିଲି হেতকি বেলে বাবুকে মোড়ে কাঁটা বাজ যায় কে জানে মোড়ে রকত বারুথায় মুই আর মোর বাকি না আমার ঘরকে আনলো তাকে সেবা যতন করলো যেতেবেলে জানবাকে পাইলো যে তার কিছু সোর নাই ন হেতি লাগি মুই তাকে না দিলে শ্রবণ সেবা যতন করবা ভিতরে ভাল পাই বসলে দুই দুইকে কথা দিয়া দিল হাতে চুড়ি দেবা কপালে সিন্দুর এমনি সেবকে নাই চিনে বলছে বে কা করে এই সাগর মিছ বাবা এসব মনে করে কারিয়ে ତାହେଲେ ବା ସେ ତ ତମକୁ ଜାଣି ନେବା ଚିହ୍ନି କହୁଛି ଆଉ ସେ କେତେବେଳେ ସେମିତି ଜାଣତା ନାଇଁ ମା ସେ ଶ୍ରବଣ ଅଛି ସେ ହଉଛି ସାଗର। নাই ତାହେଲେ ମା ବୁଝିବାକୁ ଚେଷ୍ଟା କର ଏସବୁ ବାବା ଆଉ ତାକୁ ବୁଝେଇ ଦିଅ। ନାଇଁ ବାବା ଏ ମୋ ପଟକୁ ମୁଁ ପାଇଲି ମୋ ପଟକୁ ମୁଁ ନେଇକି ଯାଉଛି ତମ ଛୁଟି ତମେ ବୁଝେଇ ଦିଅ। নাই মুই মোর শ্রবণ বাবুকে নাই ছাড়ে না ମାନ ବୁଝେଇଲେ ମୋ କେମିତି ସାଙ୍ଗକୁ ହବ? ଛାଡ଼ିବିନି। নাই ନା ତାହେଲେ ମାନ ବୁଝେଇଲେ କେମିତି ହବ? ବୁଝିଲ ଆଉ ତାକୁ ଭାଇ। ବୁଝେଇବାକୁ ଚେଷ୍ଟା କର। ମୁଁ ମୋ ପଟକୁ ନେଇକି ଯାଉଛି ଚାଲ ବାବା ଆମେ ପଳେଇଯିବା। ମାନ ତୁମେ ତମ ଜାଗାରେ ଥାଅ ମୁଁ ମୋ ସକାଳୁ ଜଟ ଆଜ୍ଞା ଏଟା ବୁଝାବେ ଆଜ୍ଞା ତା ଖାଇବା ଜିନିଷ ଦିଅନ୍ତୁ ଆଜ୍ଞା। ଏ କଣ ଖାଇବ? ଗୁରସ ନାଇଁ ମୋ ପାଖରେ ଅଛି ଗୁରସ ଏ ଭାଇ ଗୁରସ ଏ ଗୁରସ ବୁଝାବେ ବୁଝାବେ ଶଳା ଅବାଗିଆ ପିଲା ଯେମିତି କାନ୍ଦୁଛି ନା ଏ ଶାଶୁଘରର ସମସ୍ତେ ଆସିକି ବାଟେଇବେ ପିଲା ଚୋର ବୋଲିକିରି ତୋର ଯେତେ କଣ ଅଛି ସବୁ ଚୁଟି ଦେବି ବେ କଣା ଚୁଟି ଚୁଟି ଆଜି ଜଟ ହେଇଛି ମୁଁ ଶଳା ନାକ ଦମ କରି ରଖିଛି। ଜଟ ଆଜ୍ଞା ଏବାରେ ସମସ୍ତେ ଏକଜୁଟ ହେଲେଣି ଆମକୁ ମାରିବା ପାଇଁ କୌଣସି ଷଡ଼ଯନ୍ତ୍ର ରଚୁ ନଥିବେ ତ? ରଚୁ ନଥେବେ କଣ ରଚି ସାରି ଥେବେ। ହେଲେ ଶୁଣ କାହାରିକୁ ଛାଡ଼ିବିନି କାହାରିକୁ ଛଡା ହବ ନାହିଁ ଗୋଟି ଗୋଟି କରି ମାରିବି କେମିତି ଏହାରି ମାଧ୍ୟମରେ ମାନେ ଏହାକୁ ଢାଳ କରି ସମସ୍ତଙ୍କୁ ଗୋଟି ଗୋଟି କରି ମାରିବି। କେମିତି ଏଇଟା ହେଉଛି ଚିଙ୍ଗୁଡ଼ି ଗନ୍ଥିବି ଆଉ ବଡ଼ ବଡ଼ ଶେଉଳ ଯାକ ଟାଣିବି। ହେଲେ ଏଇ ଜିନିଷ ଏ ପାଖରେ ଅଛି ବୋଲି ସେମାନେ କେମିତି ଜାଣିବେ? ଜାଣିବେ ତାଙ୍କ ପୁଅଟାକୁ ନେଇ ଆମେ କୋଉଠାରେ ରଖିଛୁ ଜାଣିବେ। କେମିତି ଏ କାନ୍ଦିଲେ ଜାଣିବେ। ତା କାନ୍ଦିବାଟା ମୁଁ ନିଜେ ବନ୍ଦ କରିଦେଲି। ଏବେ ମାର ଆଁ? ମାର ଶଳାକୁ ଆଉ ଥରେ କାନ୍ଦିବ ଆଉ ଥରେ ମାର ତୋ ମା ମାର ମରୁ ମାର
ଛୁଆଟା କାନ୍ଦୁଛି ରେ ଏ ମୁଁ ତ ହାତ ଯୋଡୁଛି ମୋ ଛୁଆଟାକୁ ଦେଇଦେ ବାବା ଇଏ ସେ ଛୋଟ ଦେ ଆରେ ଆରେ ସେ ବାଟ ଛୋଟ କାজ ଛୋଟ ଦେ ତୁ ତ ବାତ କରିছি ସେ ଛୋଟ দে দিদি ছোট কো আরে ছোট দে ভাই আরে হচ্ছে কর আরে ছোটাড় ছোট দে কইছি ଆମେ କଣ ଯେତେ ପାରୁଛୁ ସେତେ କାଟ ଆରେ ତୁ ଯଦି ନ କାଟିବୁ ଏମାନଙ୍କ ଛାତି କାଟିବ ତୋର କାନ୍ଦ ଭାଇ କାନ୍ଦ হেই ভাই ଦେଇଦେ ମୋ ପୁଅ ମୁଁ ତ ହାତ ଯୋଡୁଛି ଦେଇଦେ ମୋ ପୁଅ ছোট কাজ ছোট দিতে কইছি ছোট দিতে কইছি তুই তো বাহাদুর আন্ঠা ভাই ছোট দিতে কইছি ଏବେ ଆଣ୍ଠା ଭାଇ ছোট দে ভাই ଏ ଆଣ୍ଠୁ ମାରିକି ବସ ଭାଇ ଭାଇ ବସିବା ପାଇଁ କଷ୍ଟ ଲାଗୁଛି ନାଇଁ ଏ ଜଟ ମନା କରୁଛି ବୁଝା ବେ ଏ ଶଳାକୁ ବୁଝା ଶଳା କାହିଁ ବା ଧରିଛି ବୁଝା ଆଉ ତତେ କୋଉ ଜାଗାରୁ ଆଣିକି ଗୁରସ ଦେବି ୟାକୁ ବୁଝେ ବୁଝେ ମୋର ଗୋଡ଼ ହାତ ବିନ୍ଦି ଗଲାଣି ଏପଟେ ନାକେ ଦମ କରି ରଖିଲାଣି ପିଲା ନନସେନ୍ସ ଶଳା ୟାର ବୋପା ମାଇ ଏମିତି କାନ୍ଦୁଥିବେ ଶଳା ତା ପାଟିକୁ ଚୁଟି ଦେଇଛି ଆଉ କାନ୍ଦିବ ନାହିଁ କେଉଁ ଜାଗାରେ ଯଦି ପବନ ବାହାରିବାର କଷ୍ଟ ହେଉଛି ତା ପେଟକୁ ଦବେଇ ଦେବେ ବ୍ୟାକ୍ ସାଇଡ୍ରୁ ବାହାରି ପଡ଼ିବ ଏ ଫୁଟାଣି କର ନା ଅନେଇଲ ସେଇଟା ହେଉଛି ରିମୋଟ ଆଉ ତୁମେ ମାନେ ହେଉଛ ଟିଭି ଯଦି ବେଶୀ ହୁସିଆରି ଦେଖେଇବ ସୋଲାର ବ୍ୟାଟେରୀ ଖୋଲିକିରି ସୁଇଚ୍ ଅଫ୍ କରିଦିଆଯିବ ସେତିକି ବେଳେ ନାମ ନଉଥବ ଗୁଣ ଗାଉଥବ ଏ ଜଟ ଆଜ୍ଞା ଏ ଶଳା ଶବର ହାତରେ କଣ ଧରିଛି ରେ କ'ଣ ଧରିଛି ମାନେ ଆ କ'ଣ ଧରିଛି ଶଳା ଆମକୁ ମାରିବା ପାଇଁ କୌଣସି ମାରଣାସ୍ତ୍ର ରଖିନି ତ କିଛି ଗ୍ୟାରେଣ୍ଟି ନାହିଁ ଆଜ୍ଞା ଏ ଶବର ଦେଖାବେ କଣ ଧରିଛୁ ହାତରେ ଏ ସବର କ'ଣ ଧରିକି ଆମକୁ ମାରିବା ପାଇଁ ଦେଖାବେ କ'ଣ ଧରିକି ଆମକୁ ମାରିବା ପାଇଁ ଆସୁଛୁ ଦେଖା ତା ଝିଅଟା ତ ନେସି ହେଇଯାଇଛି ଦେଖେ ଆରେ ଏତେ ବଡ ହେଲାଣି ଶଳା ତା ବାପ ପାଖରେ ଶଳା ନେସି ହେଇଯାଉଛି ରେ ଛଇଡି ରାଧା ଉଠୁଦଲ ଲାଜ ଲାଗୁନି ଉଠେଇ ଦିଅନ୍ତୁ ଉଠେଇ ଦିଅନ୍ତୁ ଦେଖା କ'ଣ ଧରିକି ଆସିଛୁ ଦେଖାବେ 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 ନା ଉଡେଇବି ଦେଖା ସବୁ ଫୁଟବଲ ଖେଳିବା সব জানুছা মই সব জানুছা মই সব জানুছা মই ଆଜ୍ଞା କିଏ ଗୋଟେ ମୋ ପଛପଟରୁ କଥାବାର୍ତ୍ତା କଲାଣି ଆଜ୍ଞା ଏମାନଙ୍କ ଦେହ କ'ଣ ଚିକଣିଆ ହେଇଛି କେମିତି ଚିକଣିଆ ନ ହବ ଏ ଶଳା ଶବର ଜାତି ଜଙ୍ଗଲରେ ରହୁଛନ୍ତି ଆଉ ଜଙ୍ଗଲର ବରାହ ଘୁଷୁରି ମାରି ଖାଉଛନ୍ତି ଆଜ୍ଞା ଏ କିଛି ଦିନ ହେବ ଏ ଶଳା ଶବର ହରିଣ ମାରିକି ଖାଇଥବ ସେଥିପାଇଁ ତ ଡାଙ୍ଗ ହେଇଯାଇଛି ନା ରେ ବୋପା ଫୁଟିଯିବ ରେ ବାପା। ଜଠ ଆଜ୍ଞା ଯାହା ହେଉ ଏତେ ଦିନ ପରେ ତୋର ଖୋଲିଗଲା ଆଉ ମୋର ଖୋଲିଗଲା ତୋର ଖୋଲିଗଲା ନାଇଁ ତ ମତେ ଖୋଲିଲା ଖୋଲିଲା ଭଳିଆ ଆଉ ତୁ କେମିତି ଜାଣିବୁ
ମୁଁ ଜାଣୁଛି ତୋର ଖୋଲି ଯାଇଛି। ତୁମେ ଜାଣୁଛ ମୁଁ ଜାଣିଛି ମୋର ଖୋଲି ଯାଇଛି ତୋର ଖୋଲି ଯାଇଛି। ମୋ ବିଦ୍ୟାରେ ନାଇଁ ତୋ ବିଦ୍ୟା ରାଣେ କେମିତି ଖୋଲି ଯାଇଛି ଆ କେମିତି ମୋ ବିଦ୍ୟା ନାଇଁ ତୋ ବିଦ୍ୟା ରାଣେ ভাষা খারাপ কথাবার্তা করন্তু নেই এপটে পিলা টেনশন শেষ সবর বোম টেনশন মো প্যান্ট টেনশন ତୋ ଭାଗ୍ୟଟା ଖୋଲି ଯାଇଛି ରେ ভাগ্য ଭାଗ୍ୟ কেমিতি খোলি গলা ଏପଟେ ଅନା ସେପଟେ ରୁହେ ରେ আগে ওহ ছন ছনিয়া ভাজি শাগ ଆଉ এ গাই কাহার ଭବିଷ୍ୟତରେ ହେବ ତୋର বিনা বাছুরি গাই ହେଲେ ବାଛୁରୀ ଅଛି କି ନାହିଁ ମୁଁ କେମିତି ଜାଣିବି তা ପାକସ୍ଥଳୀକୁ ଦେଖିଲେ ଜଣା ପଡିବ ନିରୀକ୍ଷଣ କରିବୁ ହେଲେ ଶୁଣ ଆଜି ଏହାରି ସହିତ ମୋରି ସମ୍ମୁଖରେ ନାଚିବୁ ইয়ারি সহিত মু ডিএস করবি ତା କାନ୍ଧରେ ହାତ ଦେଇକି তা কন্দারে হাত দেবি। କନ୍ଦାରେ ନୁହେଁ ବେ କାନ୍ଧରେ ইয়াকু কন্দা ଅଛି କି କାନ୍ଦ ଅଛି ମୋ ଭିତରେ ମୁଁ ଜାଣି ପାରୁନି ଏ ଛୋଟ କି ଛଇ ଛଇଳି ରାଧା ଓଟ୍ ଓଟ୍ କହୁଛୁ ବେ ଉଠିବ କୋଉଠି ଚିକେନଟା ଟିକେ ଅଧିକ ଠେସି ଦେଇଛି ଓ ଆଉ ଉଠିବା ପାଇଁ କଷ୍ଟ ହେଉଛି ପେଣ୍ଡ ଉଠ ବେ ଉଠେ ଉଠିବୁ ନା ନାଇଁ ବେ ଉଠେ କେ ତୁ ଜଟ ସହିତ ନାଚିବୁ মুই নাই নাচি তোর কথা নাই মানে ତୋର ବୁହା ଯେ ମାନବା ତୁଇ କାଣା ନାହିଁ ମାନୁ মোর বা বি নাই মানে মুই বি নাই মানে ଉଡ଼େଇ ଦେବି ପିଲାକୁ ଦେ নাই নাচি মুই ମାରି ଦେବି নাই নাচি ମାରି ଦେବି নাই নাচি নাচনি গো নাই নাচে মুই নাচনি গো ଚାଲ ନାଚ ନାଚ ବେ ଇସ୍ ଏମିତି ଦେଖ ନାଲୋ ମତେ ନାଜ ମାଡୁଛି তোকে নাই দেখবার গো তো ছোটা গোড়কে দেখুছে କଳା ସିଧା ଧନସୁଲିରୁ ଆସିଲାକୁ ଏ ଶାସ୍ତ୍ରୁଗୁଡ଼ାରେ ତତେ ହଂସ ଦେଖାଗଲା আর গোটি কথা জানিস কি নাই ইনা যেতে বি নাই অছন তো ছোটা গোড়কে দেখুছন ଓହୋ ତୁ କଳା ସବୁ ମୁଁ ଖାଲି ସିଏ ଗୋଡ଼କୁ ଦେଖନ୍ତୁ କି ମୁଣ୍ଡକୁ ଦେଖନ୍ତୁ ଯାହାକୁ ଦେଖନ୍ତୁ ମୋର କିଛି ଅସୁବିଧା ନାହିଁ ଯାହା ହଉ ଏତେ ଦିନ ଖୋଜା ଖୋଜି କଲା ପରେ ଏ ଶାସ୍ତ୍ରୁଗୁଡ଼ାରେ ଗୋଟେ ବୁଢ଼ୀ ସୁଢ଼ୀ ଗୋଟେ ଆଡ଼ଜଷ୍ଟ କରିବି ବୋଲି ଭାବୁଥିଲି ଶଳା ବୁଢ଼ୀ ସୁଢ଼ୀ ଗୋଟେ ବି ପଟି ପାରିଲେ ନାହିଁ ସବୁ ବୁଢ଼ୀ ସୁଢ଼ୀ ତ ସେଟିଂ ଫିଟିଂ ବେଟିଂ ହେଇଯାଇଛନ୍ତି ମୋ ପଟରେ କୋଉଠି ବାହାରିବ ছোটা লোককে কে বি মন নাই করন গো କିନ୍ତୁ ତୁ ତ ମନ କରିଗଲୁ ଗୋ নাই গো এতি গহ কি নাই হন গোটি গোড় ভাঙিছি ন ମୋ ସଙ୍ଗେ ନାଚୁ ବୋଲି ଆର ଗୋଟି ଗୋଡ଼ ବି ଛାର ଖାଇ ଯିବା ନ ଆଜ୍ଞା ଏ କ'ଣ କହିଲେ ଖେଳଟା ଦେଖେଇ ଦେ ଖେଳ ଆରେ ଆଜି ମତେ ମିଳିଗଲା ମୋ ମନ ମୟୁରୀ ଧରି କରି ଏବେ ଦେବି ପେଟ ସାଟ ଚିରି ବହୁ ଦିନ ଖୋଜି ଖୋଜି ପାଇଲି ତୁମକୁ ଆଜି ତୁମେ ମୋର ଗୁଡ଼ା ଫଏରି ତୁମେ ମୋର ମନ ମୋଏରି ପି এই ছোটা তোকে হাপর মারুছি কাହିଁ গো ଆଜ୍ଞା କ'ଣ କହିଲା ଇଏ ବୁଝିପାରିଲେ ଆଜ୍ଞା ଅର୍ଗାନ ଇଏ ଏଥର ତ ବୁଝିପାରିଥିବେ ସେତିକି ବେଳେ ସେଟା ବୁଝି ଯାଇଥିଲେ ବୋଲି କ'ଣ ଯାହା ଇଚ୍ଛା ତାହା କଲେ ଏବେ ବୁଝିପାରିଲେ ନାହିଁ ତୁମେ କେହି ବୁଝିପାରିବନି ବୟସ ଛୋଟ ଅଛି ଅନେଇଲେ ତା ଦେହଟା କୁଣ୍ଡ ଅଛି ସେଥିପାଇଁ ମୋତେ ରାମପୁଡ଼ି ଦେଖାଉଛି ଏମିତି ରାମପୁଡ଼ି ବି ଅନେଇଲେ ଇଏ ତା ଭାଷାରେ ଯାହା ଇଚ୍ଛା ତାହା ମୋତେ କହିଛି ତେଣୁକରି ତୁମେ ଏଟା ଭଲ କରି ଟିକେ ଜମେଇକି ବାଟେଇବ କବିତା
ଆଜ୍ଞା ରକ୍ଷା କର ଆଜ୍ଞା ରକ୍ଷା କର ଇଏ କହୁଥିଲା ଆଜ୍ଞା ବିନା ବାଛୁରୀ ଗାଈ କହୁଥିଲା ଆଜ୍ଞା ଏଟା ଗାଈ ନୁହଁ ମଇଁଷି କାଇଁଟା ଭାବଲୁ ଗো ଡଙ୍ଗର ତଲେ নাই মুই গোড়কে পুরা চুনি দেমি ବୋପା ମା ଦରକାର ନାହିଁ ଆଜ୍ଞା ଇଏ ଭଳିଆ ଏଣ୍ଡରା ଚଣ୍ଡୀ ମାଇ କିନା ଦରକାର ନାହିଁ ଆପେ ବଞ୍ଚିଲେ ବାପର ନା ସମ୍ଭାଳନ୍ତୁ ଆଜ୍ଞା ଏ ସବୁକା अरे उठ अरे पुआटा को एते पाखरे पाई काई रहुछ आसुना ए नहीं कि जाओ पुआटा आस ए आसुना पाखको आस ए देवी पुआटा देवी किंतु गोटाए शर्त रे पुआटा देवी কি সর্তরে अबे चला एते दिन हला म एक तरफा तोते भल पाई बसिली कोन पाइनी हा अरे तोते भल पाई मु कोन भूल कली মু কোন তো ভরে কই अरे तोते भल पाई मु कोन खराब कली তু খারাপ করছু ए थरुटिए मो मन कथा चिन्हि पारिलुनी थरुटिए मो मन को बुझी पारिलुनी हेले सोन आज ए समस्तंक सम्मुखरे मोती गालरे दीटा चुम्मा देबु ঠিক সেମିତି କହିବୁ ରେ ଛୁଆଟା ତ ହାତରେ ସବୁ ଦାଖଲ ତ छाती फाटी जाउछ नहीं ଭଲ କଥା ଛାଡ଼ି ଦେ आगो याको मारिबे तापरे तोते तापरे याको तापरे सबु कहब मोर ତାପରେ ଇଏ ହେବ ମୋର मारी देबी हां तू सोला सबु कामरे ब्यागा सृष्टि करिछु तोते भी छाड़ी याको आगो मारिबे आगो मोरी आगो मारी देबे बे बागो ए बा आज तो जी के काहे लागो जिनके गोटा गोटी मारी दिले केंता कांद थिला आज तो जी श्रावणी के काहे ला ए बा तो जी श्रावणी चिंता वो टप्पो नाही से किती लागे गो हाती चुरी पिनवी कपाले सिंदूर मागवी ता सबु सपना ताराई गला ता सबु सपना ताराई गला ए भोणी सतरे तुम मो सागर केते भल पाओ तुम मो सागर केते भल पाओ जे शेषरे तुम जीवन को तुम निश्चय कर देलो तू इसना तो सागर के पाइलु तू इसना तोर पोके पाइलु हेले मुई मोर साबन बाबू के नाई पाई हाथे चूड़ी नाई पिंधी कपाले सिंदूर नाई मागी मो सपना डराई गला सपना डराई गला ए भोणी तो स्वप्नटा केवे भी अधा रहिबनी लो तो स्वप्नटा को निश्चय पूर्ण करिबी मो निश्चय पूर्ण करिबी लो तो स्वप्नटा को निश्चय पूर्ण करिबी ए सागर सम्मुख आज ये बाप झियो को पाई बोली मो तुमको फेरी पाइछि आज ये बाप झियो को पाई मो मो पुओ को फेरी पाइछि एते सब हेला पर भी तमे कोन कौन रस से पूर्ण करिबनी निश्चय पूर्ण करिबी सम्मुख सबरे इच्छा ठीक निश्चय पूरण करिबी हाँ सागर तार नियम हाथर शंखा आ नियम मथार सिंदूर पिंधे दियो से भोणी को आ शिष्य पूर्ण कर दियो ता शिष्य पूर्ण कर दियो सागर ता शिष्य पूर्ण कर दियो ईसा बड़े ମୁଁ ତତେ କୋଉ ସମୟରେ କଥା ଦେଇଥିଲି ମୁଁ ସେଇଟା ବନାଇ ସାମରେ ହେଲେ ହେଲେ ମୁଁ ଠିକ ବୁଝି ପାରୁଛି ସାମରେ କି ତୁ ମତେ କେତେ ଭଲ ପାଉଥିଲୁ ବୋଲି ଏଇ ସମୟରେ ତୁ ମତେ କ୍ଷମା କରିଦବୁ ସାମରେ ତୁ ମତେ କ୍ଷମା କରିଦବୁ ऐसा बड़े तो चाहते ना बहुत शंखा और बहुत सिंदूर पिंधे बोली ऐसा बड़े तो इच्छा ठीक बोली निश्चय पूरण करबी बड़े तो इच्छा ठीक बोली निश्चय पूरण करबी ईसा मुख
মিছে মিছে এই নে শ্রাবণী কোঠে বাঘর তোমার সংখ্যা সরে সমুখ বর কনিয়া খেল যে আমার এই নে শ্রাবণী না তোমার তোমার সিন্দুর হাতে চুড়ি পিন্ধালো শ্রাবণী কপালে সিঁদুর দিল তোমাকে তোর কন্যা শ্রাবণী आज मी खूप सताय ए बा तुझी हाते जोडी पिल्ला कपाले सिंदूर मागला हेले का करले गो मैत्र नाही र ए श्रावणी तू किती बतावे श्रावणी समजे कहले श्रावणी न तमार न मोर नहीं अधिकार छिड़ी गला सुतक्या संपर्क न तमे मोर नमो तोर न तमे मोर नमो तोर श्रावणी সৌরভা ସୌରଭ ଆଜି ଶ୍ରାବଣ ସ୍ନାମାନଙ୍କୁ ଛାଡ଼ି ଛାଡ଼ି ଯାଇଛି ରେ ଶାମୁକ ଏ ଶାମୁକ କ'ଣ ଆପଣଙ୍କ ଝିଅ ନୁହଁ ସବର ବାବା ଆଜି ଦିନଠୁ ଆପଣ ଏ ଶାମୁକର ଆଖିରେ ଶ୍ରାବଣୀକୁ ଦେଖିବେ ଆଜି ଦିନଠୁ ଆପଣଙ୍କ ସେବା ଯତ୍ନ ମୁଁ କରିବି ଆଉ ଆପଣଙ୍କ ଭଲ ମନ୍ଦ ମୁଁ ବୁଝିବି ଆଉ ଆପଣଙ୍କ ସୁଖ ଦୁଃଖର ସାଥୀ ମୁଁ ହେବି ବାବା ଆପଣଙ୍କ ସୁଖ ଦୁଃଖର ସାଥୀ ମୁଁ ହେବି ସବର ବାବା এইটা বোধ বিধির বিধান লা সেইপাই শ্রাবণী আমাকে অধা বাটরে ছাড়িকি চালি যাইছে সেইপাই আপনার ছাতকে পথর করে সবকে সহিবাকু হো বাবা সবকে সহিবাকু আরে মারে বাবা আজি মোর ছাতির কলজা তুই ভাগ হয়ে গেল আপনি সেমিতি কোন্তনি বাবা আপনি সেমিতি কোন্তনি শ্রাবণী সৌরভা সৌরভা न तमे मोर नमो तोर সাগর ভাবারে সব কଣ ହେଇଗଲା ଦେଖ ଦେଖ ଆଖି ଆଗରେ ଦିଦି ଜୀବନ ଚାଲିଗଲା ଅଥଚ ଆମେ କିଛି କରିପାରିଲନି বাবা আচ্ছা ମୋ ପାଇଁ ବୋଲି ଆଜି ଏ ବାପ ଝିଅଙ୍କ ରସକୁ ସପଗୁଡ଼ର ସରିବା ପୂର୍ବରୁ ଚାଲି ଆସିଲା ସେଇ ଦୁଃଖର ଶ୍ରାବଣ ହେଲେ ବାବା এবার কিছু বলতে করছি আমার তো কেউ ছাড়দেব বাবা ଏ ବାବା ସେମାନେ ମୋ ହାତରୁ ଖୋଜାଯାଇଥିଲା ସେମାନଙ୍କୁ ଯେମିତି ହେଲେ ମଧ୍ୟ ଖୋଜି ନିପାତ କରିବା ହେଲେ ବାବା ତା ପୂର୍ବରୁ ବାପ ଝିଅର ଶବ ସତ୍କାର ସାରିଦେବା ଆଉ ତାପରେ ସେ ତୋର ହନ୍ତ ମାରୁ ଖୋଜି ନିଶ୍ଚୟ ମାରିବା ଚାଲ ବାବା ଆଉ ବିଳମ୍ବ କରିବାନି ଚାଲ ঠিক আছে বাবা आज लगाए रास्ता मोर तबे जीव तम बाटे मो जीवी मो बाटे पहुँचवा ठिकଣା अलगा तबे ना मो भाग्य मो नाही तम भाग्य आज रास्ता मोर न तमे मोर नमो तो